ରୋଷେଇଶାଳେ ବସିଲୁ? ନାଇଁ କହ କାହାକୁ ପଚାରି ରୋଷେଇଶାଳେ ବସିଲୁ? ତୋର ପୁଣି ଏତେ ସାହସ? ମନ ଇଚ୍ଛା ଭାତ ହାଣ୍ଡିରେ ହାତ ମାରିବୁ? ତୋର ଏତେ ସାହସ? ମା ନାନୀକୁ ବାରମ୍ବାର ଭାତ ମୁଠାଇ ମାଗିଲେ, ସେ ଶୁଣି ନ ଶୁଣିଲା ପଡ଼ି ଚାଲିଗଲେ। ଭୋକ ସହି ନ ପାରି ଭାତ ମୁଠାଇ ବାଢ଼ିଦେଲି। ମା ଏ ଘରେ କ'ଣ ମୋର ବୋହୂ ହିସାବରେ ଏତିକି ଅଧିକାର ନାହିଁ? ଆଉ କିଛି ଦିନ ଗଲେ ମୋ ଗଳାରେ ଛୁରୀ ଲଗାଇଦେବ ଲୋ ମା। ତୁମେ ଏମିତି କ'ଣ କହୁଛ? କ'ଣ କହି ଅଲଦୁକି ମୁଖେ ସାରମ ନାହିଁ। ମିଛରେ କରାଇ ଶୋକ, ମିଛରେ କରାଇ ଶୋକ। ମାକିଡ଼ି ଧରିଛି ଶାଳଗ୍ର ମଶିଣା, କିଏ ସେ ଦେଖୁଛ ଦେଖ। ହଇଲ ବାପ ଘରେ ଏମିତି କେତେ ଯୌତୁକ ଆଣିଛୁ ଯେ ଏଠି ବୋହୂ ହବାର ପୁଣି ଅଧିକାର କଲୁଣି? ଅଲକ୍ଷଣୀ ମାରିଦେବି ଆଜି ମୁଁ ତ ଆଜି ମାରିଦେବି। ଖାଇବ ବୋଲି ପେଟ ପଡ଼ି ଯାଉଛି। ଅଲକ୍ଷଣୀ ଆଲୋ ମରି ଯାଉନ? ମା ସତ କହୁନ ମାରିଦେବି ଆଜି। ମା ଆଜି ମାରୁ ମାରୁ ଜୀବନରେ ମାରିଦେବି। ମନ ଇଚ୍ଛା ହାଣ୍ଡି ସାରେ ପଶିଲୁ, ଛୁଆଁ ଅଛୁଆଁ ବାରଣ ଜପିଲୁ। ଭାତ ମୁଠାଇ ବାଡ଼ି ଖାଇଦେଲି ବୋଲି ମୋତେ ମାଡ଼ ମାରିଲ। ଥରେ ଭାବିଲ ମୋ ପେଟରେ ପିଲାର ଅବସ୍ଥା କ'ଣ ହବ? ମୁଁ ତ ବାଞ୍ଛ ନା। ନାଇଁ ମୁଁ ବାଞ୍ଛ, ତୁ ପୁଣି ମୋତେ ପିଲା ଜନ୍ମ କରି ଶିଖାଉଛୁ। ଶୁଣ, ଯଦି ଭଲ ଦଶା ଅଛି ଜଙ୍ଗଲରୁ କାଠ ଆଣି ବିକ୍ରି କରି ଖାଇବୁ, ଆଉ ଅଧା ମୋରି ହାତରେ ଦେବୁ। এইটা হচ্ছে মোর শত নিষ্পত্তি। ମୋ ମଙ୍ଗଳସୂତ୍ର କିଏ ଛିଣ୍ଡେଇ ନେଲା ବୋଉ? ମୋ ମଙ୍ଗଳସୂତ୍ର। ବୋହୁ କହ ମା ବୋହୁ, କିଏ ଚୋରି କଲା? କହ ମା ବୋହୁ। ମୋ ମଙ୍ଗଳସୂତ୍ର ତୁମ ପୁଅ କେତେ ସ୍ନେହରେ ମୋତେ ଦେଇଥିଲା। ବୋହୁ କହ ମା ବୋହୁ, ତମ ମଙ୍ଗଳସୂତ୍ର ଚୋରି କଲା କିଏ? କହ କହ ମା, କିଏ ଚୋରି କଲା? କହ ମା ବୋହୁ କହ। জীবনের মার কহ গাদর ভাই, বহুর মঙ্গলসূত্র কিଏ চোরি কলা? কহ গাদর ভাই। জানিল কଣ କହିବିଲ? আলো মানে ମୁଁ କହିବା କଥା, ତୋ ବୋହୂ ଗଳାରେ ମଙ୍ଗଳ ହାରଟାକୁ ଦେଖିକରି ତୁ କିଛି ଜାଣିପାରୁନୁ ନା କ'ଣ? ନା ଫୁଲେଇ ଆଉଛୁ ମାନେ? ନାଇଁ ଦେଖ କ'ଣ ଏଇଟା ମୋ ସ୍ୱାମୀଙ୍କର ସଞ୍ଚାର। ବିଶ୍ୱାସ କର, ମୁଁ ଚୋରି କରିନି, ମୁଁ ଚୋରି କରିନି। ଜଣା ପଡ଼ିଲା ମାମୁଁ ଭିତର ମୁଁ କଦଳୀ ଖାଇନି। ପାତାଳରୁ ସତଟା ପାତାଳରୁ ଉଠି ପଡ଼ି ହେଇନି। ମୁଁ କହିବା କଥା, ଆମେ ତମକୁ ଚୋରି କହିନି, ତମ ନିଜ ତୁଣ୍ଡରେ ତମେ ସ୍ୱୀକାର କରୁଛ। ଅନ୍ୟକୁ ଆମେ ସନ୍ଦେହ କରି ଆଉ ଉଚିତ ନୁହେଁ। ତେଣୁ କରି ନାନୀ ତୋ তুমি ঠিক কইছ মামু। এই অলক্ষণী মো মঙ্গলসূত্র চোরি করেছি মানে এইটাকে মারু মারু মারি দেবি। মঙ্গলসূত্রকু মোর
କଲୁ କିମ୍ପା ଚୋରେଇଲ ମଙ୍ଗଳସୂତ୍ରକୁ ମଙ୍ଗଳସୂତ୍ରକୁ ମୋର କଲୁ କିମ୍ପା ଚୋରେଇଲ ମଙ୍ଗଳସୂତ୍ରକୁ तमे जमिति ए घर बहु से मध्य ए घर बहु ए घरे तुम्हारे जतिक अधिकार अच्छी लीलावती सेतिक अधिकार अच्छी ता छड़ा ए घर मुरबी थाउ थाउ ता ऊपर को हाथ उठेबा पाई तुमको अधिकार देला किए कारण भविष्य से ए घर बड़ बहु हिसाब से प्रत्येक संपत्ति चाबिकाठी या अंटा को सब पाइब किंतु ता अंटा को नुहे थिले थाउ पछे गुण हजार चरित्र नथिले सबु असार चुप एकदम चुप तुम कौन कहना चाहूच मु गोटे चरित्रहीन नाई बहुमा नाई एत बड़ लग्न कथा कही मो बाप पणियाटा को मु पापर भौरी भीतर को ठेली दबा चाहूनी ता छड़ा तमे हौच मो झियो मो घरर लक्ष्मी तुमको एभली लग्न कथा कहिले मो जीभटा छिंडी जीवनी राजर आइना मोर एटी गोटे प्रश्न उठुची केउ प्रश्न जे बहु माँ को कहल नहीं ताले एटी चरित्रहीनता का को कहल तो भौणी को कहली रे एकदम चुप बहुत हो गला तुम मानकर अत्याचार किंतु आउ नुहे रमा तुमको सीधा सीधा कही दउची लीलावती ऊपर को जदि आउ थरे केबे हाथ उठेबा पाई चेष्टा करो ताहाले लाठी रे पिटी पिटी तुमको बुझाई देबी जे बहु किपरि पालंती କହିଲୁ ତୁ ଉପରେ ମତେ ମାରା ମାରିବୁ କାଇଁ ମାରିଲୁ କାଇଁ ମାରେ ମାରେ ମାରା ମାରିବୁ ଦେଖି ब्रह्म टापुरा कांदा ना कांदा हैटी रमानी मो देह ताती उठुल जदि तू मोर भौणी मत
ভাই ভাবুଥାଉ ତାହେଲେ ମୋର ଗୋଟେ କଥା ମାନିବୁ ନା କାଜଲ ଭାଇ ଯଦି ମାନିବୁ ତୋ ସ୍ୱାମୀ ବଞ୍ଚି ଥାଉ ଥାଉ ତୁ କାଚ ବାଡ଼େଇ ପିଟବା ଯୋଉ ବ୍ରହ୍ମ ଚାପୁଡ଼ ମାଇଲା ତୁ ସିନ୍ଦୁର ପଚି ପିଟବା ଏ ବୁଢ଼ା ମୋ ଉପରୁ ହାତ ଉଠାଇଛୁ ମାନେ ମୁଁ ଆଜି ବିଧବା ହେବି ଆଜି କ'ଣ ବା ଏଇ ସଙ୍ଗୀ এই দেখ মাথা সুন্দর পড়ছে এই দেখ মাথা সুন্দর পড়ছে দেখ মতে ন আসলে মধ্যে কাঁদ বুঝি কাঁদুনি তুমি সবাই হাতে ঠিক রাইনি বলি বুড়ানি কাঁদে দিল আনানি মোর নানি পাখে কোন ভাই ভৌণী কাহানি ভাত আছে বড়টা যদি মু 60 টাকা ମୋ ଭାଇନା ପାଖକୁ ଭାଇନା ମରିଗଲେ କେତେ ଆଗ୍ରହ ମୋତେ ଯାହା କୁକୁର ବାଙ୍କର ଭଳିଆ କରୁଥିଲି ଯାଉଛି ତାକୁ ଧରି ସେ ସମୁଦ୍ରରେ କାଟି ପକେଇବି ଭାଇନା ଭାଇନା କଥା କୁହ ଭାଇନା লজ্জা লাগুনি তোতে ঠিক ভাত মুঠাଏ ଖାଇବା ପାଇଁ ମୋ ଦ୍ୱାର ମୁହଁରେ କୁକୁର ଭଳି ପଡ଼ି ରହିଛୁ ମାରିଦେବି ଆଜି ତୁମ ଦୁଇଟାକୁ ମାରୁ ମାରୁ ଜୀବନରେ ମାରିଦେବି ଚାଲି ଯାଅ ଯେତେ ଶୀଘ୍ର ପାରୁଛ ତୁମେ ଘର ଛାଡ଼ି ଚାଲି ଯାଅ ଘରେ ଯାହା କହୁଛି ଆଜିଠାରୁ ତୁମେ ଏ ଘରେ ରହିପାରିବ ନାହିଁ अरे घर मोर जाओ बाहरी घर मोर जाओ बाहरी नहिले दुही ते बिट्टी मारी घर मोर घर मोर जाओ बाहरी घर मोर जाओ बाहरी नहिले दुही ते बिट्टी मारी घर मोर হাত টেকা চাই ভাত মুঠে পাই হাত টেকা চাই পড়ি রহিଅଛୁ কুকুর পরি ঘর মোর নারী কুল কলঙ্কি গোটা স্বামী পাতে সাজিলু নারী কুল কলঙ্কি গোটা স্বামী পাতে সাজিলু কহাইছু মন হে বহিনী মান কহাইছু মন হে বহিনী মান রক্ষি ন পারিবে বনবাসী হরি ঘর মোর যাও
ମଣିଷ ଗୋଟେ ଗୋଟେ ମାନେ କ'ଣ କ'ଣ ଭାବିବି ମାନେ ମୁଁ କାରବାର ବିପଦରୁ ଉଦ୍ଧାର ହେଇଲି ରେ ଆଉ ମୋର ପଡ଼ୁଆ ନାହିଁ ବାବାରେ ସୁନା ତୋର ଲାଗି ଘରେ ବାଜିଲା ଟିଂ টান না বাবারে শুনা ଅନ୍ଧାର ଘରେ ବୋଉ ମା ଏକା ଶୋଇଥିବା ଦେଖି ଭାବିଲି ଛାତି ଭିତରେ ହାତଟା ମାରି ମନକୁ ଆନନ୍ଦ କରିବି ବୋଲି ହେଲେ ହାତ ଯାଇ ବାଜିଲା সোনারে এই সোনাকে বিক্রি ভাঙ্গি চালি দিবি কুଆଡ଼େ କୁଆଡ଼େ କିଛି ନହେଲେ ମଧ୍ୟ ବେ ମୋ ପାଖରେ ଧନ ଅଛି ମୁଁ ବେଚା ପଡ଼ାକୁ ପଳେଇବି ଗୋଟେ ସୁନ୍ଦରିଆ ଝିଅଟେ ଦେଖିବି ମନ ଭରି ମାସେ ପର୍ଯ୍ୟନ୍ତ ପ୍ରେମ କରିବି ତା ଅଲେଖା କାଗଜରେ ମୋ ପ୍ରେମର ସ୍ୟାହି ଛିଞ୍ଚେଲା ପର୍ଯ୍ୟନ୍ତ ମୁଁ ସେଇଠି ରହି ଆଉ ସେଇଠି କି ନାକିରେ ଆଉ ଯଦି ତା ନ ହୁଏ ଯଦି ସେ ନ ହୁଏ ସିଧା ପାଇକିନା ଘର ଭିତରେ ପଶିଛି ଆଉ ନିଜର କାର୍ଯ୍ୟ ହାସଲ କରି যা লাগি আଜି জিনিস সেটা পড়িগলে সুনা পড়িগলে গলে সুরা উত্তম না রে না সুনাটা পাখরে নাই সে মনীষের ঘনতা নাই